ວັນນີ້ກໍເດີນມາດູ ປ່ອຍນ້ຳໃສ່ໄຮ່ນາ ໂຊລາເຊວເນາະ ນ້ຳບໍ່ໄດ້ເສຍເງິນ ໃສ່ແຕ່ໂຊລາເຊວໄດ້ ລົງໃສ່ແປງຫຍ້າໃຫ້ງົວກິນ. ງົວກໍເຫຼືອບໍ່ຫຼາຍ ເຫຼືອສອງໂຕ ຂາຍໄປແລ້ວສອງໂຕ ເຫຼືອສອງໂຕ. ອັນເນີ້ຍ ມັນກໍໄປກິນພື້ນທີ່ທັງໝົດ 6 ໄຮ່ເນາະ ແມ່ນໝົດເນາະ ທາງນັ້ນ. ອັນນີ້ນາຄົນອື່ນ ອັນນີ້ ອັນນັ້ນກໍນາຄົນອື່ນ ຝັ່ງນາເປັນຄອກຄວາຍເຂົາ. ຂອງເຮົາກໍມີແຄ່ນີ້ເນາະ 6 ໄຮ່ ຕົງລົງໄປໜ້ອຍໜຶ່ງ ແຄ່ນີ້ ຕົງລົງໄປລ່ອງສ່ຳນີ້. ນ້ຳ ຮອດເວລາງົວຂຶ້ນມາເອງ ຊ່ວງປະມານ 4-5 ໂມງ ເກືອບ 6 ໂມງ ງົວກໍເຂົ້າຄອກເອງເນາະ ກໍຍ່າງຂຶ້ນມາເຂົ້າຄອກເອງ. ເຮົາກໍຜູກໄວ້ແລ້ວ ເຮົາກໍປິດໄຟເນາະ ເຮົາອ້ອມລວດ ສະບາຍຢູ່ ອ້ອມລວດ ລວດນີ້ ລວດໄຟຟ້າ ບໍ່ໄດ້ລ້ຽງຫຼາຍ ປ່ອຍແລ້ວກໍຕອນແລງມັນກໍຍ່າງເຂົ້າຄອກເອງ. ສ່ຳນີ້ເນາະ ກໍຂໍປິດຄລິບໄວ້ສ່ຳນີ້. ຊອບກໍກົດໄລ ກົດແຊ ກົດຕິດຕາມໃຫ້ເດີ້ຄັບ.